channel ကို like subscribe လုပ်ဖို့မမေ့ပါနဲ့နော်ပရိသတ်များအားလုံးပဲမင်္ဂလာပါရှင်။ပြည်ပြင်းသတင်းတွေကိုစတင်တင်ဆက်ပေးပါရမယ်။ဒီကနေ့တင်ဆက်ပေးခြင်းတဲ့သတင်းတွေကတော့ကံဝေငါဖန်းရည်ရည်တွေကိုခွင့်ပြုငါဖန်းကာလ15ရက်ထပ်တိုးပေးရစွာသတင်း။ပရိသတ်မင်းကောင်လူမှုကေဆေးအဖွဲ့နဲ့ညီနောင်အသင်းများပူးပေါင်းကုသိုလ်ဖြင့်ဆေးကမ်းဖွင့်ပြီးတော့လူနာရီကုသပေးရစွာသတင်း။အစရှိတဲ့ပြည်ပြင်းသတင်းတွေကိုတင်ဆက်ပေးမှာဖြစ်ပါရယ်။ဦးဆောင်သတင်းတစ်ပုဒ်အနေနဲ့ကံဝေငါဖန်းရည်ရည်တွေကိုခွင့်ပြုငါဖန်းကာလ15ရက်ထပ်တိုးပေးရစွာသတင်းမှာမြမပင်လေပြင်းမှာငါသိရန်စားတာတွေမပြုံးတီးစေရင်ပြည်ရေးစားသုံးမှုဖူလုံစေဖို့နဲ့ပြည်ပဝင်ွေရရှိရေတို့အတွက်ပြည်ရေးမှာရှိကံဝေးငါဖမ်းရေရေတွေကိုသက်ဆိုင်ရာကတမတ်စည်းကမ်းတွေနဲ့အညီငါဖမ်းစစ်လုပ်ငန်းတွေကိုလုပ်ကံခွင့်ပြုလျက်ရှိပါ၏အဆိုပါကံဝေးငါဖမ်းရေရေတွေကိုမြမပင်လေပြင်းမှာတစ်ကြိမ်ကိုရ60ငါဖမ်းခွင့်ပြုပြီးတော့အခုအခါ COVID-19 ရောဂါကြောင့်ငါဖမ်းလုပ်ငန်းတွေအပေါ်အကျိုးသက်ရောက်မှုတွေကိုပြန်လည်ကူစားဖို့နဲ့ကံဝေးငါဖမ်းရေရင်တွေကရေလုတ်သားတွေအတွက်အစဉ်ပြေစေဖို့ငါလုပ်ငန်းဦးစီးဌာနကခွင့်ပြုငါဖမ်းကာလကို15ရက်တိုးမြှင့်သတ်မှတ်လိုက်ကြောင်းသိရပါတယ်။ထို့သောရက်တိုးမြှင့်ပေးလိုက်တဲ့အတွက်အခု February 18ရက်မှလာမယ့် March 9ရက်အတွင်းခွင့်ပြုငါဖမ်းကာလရက်60ပြည့်သွားတဲ့ကံဝေးငါဖမ်းရေရင်တွေကကမ်းကိုပြောင်းဝင်မှုမလိုဘဲနဲ့နောက်ထပ်15ရက်ပေးလည်ပြင်မှာဆက်နေပြီးတော့ငါဖမ်းလုပ်ငန်းတွေလုပ်ကိုင်နိုင်ပြီးထို့သောထပ်မံတိုးမြင့်ပေးရက်ပြည့်သွားပါကကန်းကိုပြောင်းဝင်ရမှာဖြစ်ကြောင်းသိရပါတယ်။ထို့နောက်သက်ဆိုင်ရာမှာတက်မှတ်ထားတဲ့အတိုင်းနားရက်ပြည့်သွားပါကပေးလည်ပြင်ကိုငါဖမ်းပြန်ထွက်နိုင်ကြောင်းကြည်ဝင်းနိုင်ငါဖမ်းရရာသီအဖြစ်တက်မှတ်ထားတဲ့ကာလမှာမေ၊ဇွန်၊ဇူလိုင်3လဖြစ်ပြီးတော့ငါဖမ်းရရင်လေအားလုံးကဧပြီလ30ရက်နောက်ဆုံးထားပြီးတော့ကန်းပြန်ဝင်ကြရကြောင်းသိရပါတယ်ရှင်။နောက်ထပ်သတင်းတစ်ပုဒ်အနေနဲ့ပရိတ်တမင်းခေါင်လူမှုကေဆေးအဖွဲ့နဲ့ညီနောင်အသင်းများပူးပေါင်းကုသိုလ်ဖြင့်ဆေးကမ်းဖွင့်ပြီးတော့လူနာရီကုသပေးရဲဆိုတဲ့တဲ့မှာမန္တလေးမြို့မှာရှိတဲ့ဆေးရုံကြီးများ CDM လှူရှာမှုမှာပါဝင်ပြီးယာယီပိတ်ထားစဉ်ကာလအတွင်းဆေးရုံနံပါတ်ဝေနာရှင်တွေကိုကျန်းမာရေးဆောင်ရှားမှုပေးနိုင်ဖို့အတွက်ပရိတ်တမင်းခေါင်လူမှုကေဆေးအဖွဲ့နဲ့ညီနောင်အသင်းများပူးပေါင်းပြီးဆေးနာအထူးကုဆရာဝန်များလက်ထောက်ဆရာဝန်တွေကချင်းသာဆန်မြို့နဲ့34လမ်းကြား89လက်ဟေမာဇလရက်ကွက်မှာပရိတ်တအခမဲ့အရေးပေါ်စေကမ်းဖွင့်ပြီးတော့အထွေထွေယောဂတွေကိုကုသပေးလျက်ရှိပါတယ်။အလားတူချဲရတာဆန်မျိုးနဲ့ပြမဆုလူမှုကူညီအသင်းကလည်းစေနာဆရာဝန်နဲ့ပူးပေါင်းပြီးတော့ပြည်ကြီးမျက်ရှင်ရက်ကွက်62လက်ပြမဆုလူမှုကူညီအသင်းစေကမ်းမှာအရေးပေါ်ကျန်းမာရေးအဆောင်ရှာမှုစေကမ်းဖွင့်လှစ်ပြီးတော့လူမျိုးပါတာမျိုးရဲ့အခမဲ့ကျန်းမာရေးဆစ်ဆေးပြီးတော့အထွေထွေယောဂတွေကိုကုသပေးလျက်ရှိပါတယ်။စေကံကိုစေနာရှင်တွေကလည်းကျမ်းမာရဲ့အထောက်အကူပစ္စည်းတွေစေဝါတွေကိုလာရောက်လူဒန်းလျက်ရှိရလို့သိရပါရရှင်ဆက်လက်ပြီးကိုဗစ်အလွန်ကာလမှာအခရီးသွားလုပ်ငန်းတွေပြန်လည်ဖွင့်လှစ်လာပါကတနခါစေကွက်ပုံမှန်ကောင်းမွန်လာနိုင်ကိုဗစ်အလွန်ကာလမှာအခီးသွားလုပ်ငန်းတွေပြန်လည်ဖွင့်လှစ်လာပါကတနခါဆေးကွက်ပုံမှန်ကောင်းမွန်လာပြီးတော့တနခါဆေးနှုန်းတွေကလည်းလက်ရှိရောင်းချနေတဲ့ဆေးနှုန်းတွေထက်တိုးမြင့်ရရှိလာနိုင်ကြောင်းမြန်မာနိုင်ငံတနခါအသင်းဥက္ကဋ္ဌဦးကျော်မိုးကပြောပါရယ်လက်ရှိအခြေအနေမှာတနခါချန်ပိုင်ရှင်တွေကတဆင့်ပြန်လည်ရောင်းချလိုသူတွေအဆင်ပြေစေဖို့အရာတော်မျိုးနဲ့တနခါအသင်းကဦးဆောင်ပြီးတော့တနခါပွဲရုံနဲ့အယောင်ဆေးတန်းကို2020ပြည့်နှစ်ဇူလိုင်လအတွင်းဖွင့်လှစ်ရောင်းချပေးခဲ့ကြောင်းကိုဗစ်ရောဂါဖြစ်ပွားနေပေမဲ့လည်းပိတ်ထားခြင်းမရှိဘဲနဲ့အယားဝယ်ပြုလုပ်ပြီးတော့လက်ရှိအချိန်အထိပုံမှန်အယားဝယ်တွေကောင်းမွန်နေကြောင်းဒါကြောင့်ကိုဗစ်အလွန်ကာလမှာခေးသွားလုပ်ငန်းတွေပြန်လည်ဖွင့်လှစ်လာပါကတနခါစစ်အခြေအနေကလက်ရှိရောင်းချလျက်ဈေးထက်တိုးမြင့်ပြောင်းလဲသွားနိုင်ကြောင်းသိရပါတယ်။ကိုဗစ်ကာလမှာတနခါပွဲရုံကိုမပိတ်ပဲရောင်းချပေးပါတယ်။အယားဝယ်ကောင်းပါတယ်။အလားအလာလည်းကောင်းပါတယ်။တပင်ကိုငွေကျပ် 2,000 ကနေ 7,000 တန်အထိရောင်းချရပါတယ်။ပြည်ရင်းကိုပဲရောင်းချနေရတာပါဒီနှစ်ကအယောင်ဝယ်ကောင်းတဲ့အတွက်ခေးသွားလုပ်ငန်းတွေပြန်လည်ဖွင့်လှစ်လာရင်တနခါစစ်ကနှစ်ဆတိုးမြင့်ပြောင်းလဲသွားနိုင်ပါတယ်။တဘာဝတနခါစစ်ကမရှိတော့ဘူး။အလယ်နဲ့အရေးမှာရှားလာပါပြီ။ပွဲရဖွင့်အယောင်ချပေးတဲ့အတွက်တနခါလာရောက်ဝယ်ယူသူတွေအခက်အခဲမဖြစ်တော့ပါဘူး။ချက်ရောက်သွားကြည့်စရာလည်းမလိုတော့ပါဘူး။ပွဲရမှာလာဝယ်တဲ့အတွက်ကြောင့်ပစ္စည်းလည်းမမှားဘူး။ဈေးနှုန်းကလည်းမများပါဘူးလို့ဦးကျော်မှုကပြောပါတယ်။အစောပိုင်းအရာတော်မျိုးတွေမှာတနခါစိုက်ပျိုးဧကပေါင်းတသိန်းကျော်ရှိပြီးတော့တနခါပို့ကုန်အနေနဲ့တနိုင်ငံလုံးရဲ့85%ကိုထုတ်လွှတ်တင်ဖို့ရောင်းချကြောင်း။အ
อยาตนะคะจะกงทวีปที่เพียงแต่พอว่าได้อภัยยูจีอภัยทูจีอันนี้มวยยูเซบะมวยจีนี่จังมันลุจิมีจังตนะคะทวีปนี้อยาเราไม่รู้ตนะคะไม่รู้อภัยที่แม่จูเรนี่เนี่ยไม่รู้เวนี่อะไรมาตนะคะไม่รู้อยาเราใส่บุตรใส่ชุดท่าจังตียาวาเรชินนักสงสารที่บอกนี่เนี่ยตรงนี้มีก็สวยสันนอสยอมเนื้อจิ๋วเจ้าเล่ห์ผู้มีความเป็นผู้เอสวดเรียมาแต่กบาลงมาเพียบว่านี่เลยละแต่ส่วนช่างสายยากาก็ไม่ได้เจอกุศลเพียงว่านี่เอเดรตปีตัวอันยากุผู้มีจิ๋วเนื้อบุคิดได้ยายไปท้าเกเรตรงนี้มีเนื้อก็สันนอช่างสูเกวจังมือเร่เสียห้องต้นไม้เว้ยสุดท้ายสวยสันนอสยอมเนื้อจิ๋วอากูขับเจ้าเล่ห์ผู้มีจิ๋วเนื้อกุญปลายปีโลตียาวาเร่ช่วยแนะนำสิ่งมีจริงอ่ะนี่มันยังไงมั้งกูวิ่งในเดือนยุกัสซาเดนเพียบไว้แล้วทางนั้นเสกกูเนี่ยเอเบลังก์ซาเดนพี่โอพยายามยิ่งรอปกติอยากพูดอยากจริงอยากคุยกูคิดได้ยายไปท้าแกยามาแต่เนี่ยนี่ป้าจ้ากูเนี่ยเฟ้ยไว้แล้วเชียร์นี่ก็ซาเดนพี่โอเจ้าเล่พูดอยากกูไปเลยเช่นที่จังตียาวันช่วยแนะนำสิ่งมีจริงอ่ะเจ้าเล่พูดอยากกูจูเกนเนี่ยปัตตาพี่โอพยายามกูวิ่งยุกัสกางวันสี่แกนจะเดินเนี่ยเจ้าเล่พูดอยากกูจูไลบาบีระยะผู้มีอาการตัวเองก็เลยทำให้ท้ายสิ่งการจะตรวจได้หลายระยะบางเมลูช่วยสนอเสียยอดเนื้อจีก็ประกาศผู้มาดูที่ยาอุกทัศน์อุ้ยกูกับเยาวัยช่วยสนอเสียยอดเนื้อจีก็ระยะผู้มีอาการบุเชื่อแบบสังเกตมูเนะจังแบบสังเกตมูตัวกับผู้เล่นไปหาจังแนวแบบสังเกตมูอ่ะยังได้พิจารณาเลยพิจารณาเรื่องสิบย่ออันนั้นเป็นสังเกตกูยายอาจจะเสียไปหาจังพี่อาบุลาพี่ดูเรื่องปมงานพี่อาสอดระยะผู้มีอาการที่สองพี่เป็นในเสียงแบบสองทางอ่ะเลยพี่โอ้สองนั่นเองอารมณ์กบยันเลยพูดเลยไปกับเมลุติยาวาเลยช่วยสนอสิยอมยาจิโก้พี่อาบุลาเอาใจดูเรื่องสองเด็กเด็กสิยอมยินดีมาสิยอมจี้ลงจอยวันนี้ก็โก้ปูจินใจถามไปจีเชื่อเมลุและแต่สิยอมต้องพี่พี่และสิสิจีมาสเตอร์มาดูเรื่องมาสเตอร์ข้ามไปพี่พี่มาสเตอร์สิสิจีพี่อาผู้ยามาเลยก็เว้นหน่อยเด็กสิแกสิแดงพี่เจ๊จะอู้เนี่ยจะอู้อันเนี้ยต้องชอบเปียกว่าช้าเปียกผู้เหมียวจริงอยู่จ้าเสียวไรแหละตีไปเรียชี้เลยเลยตียาวาเลยช่วยสานอเสียยอมยาจิโก้เนี่ยสิมันแน่ชาวนาอีกาเล็กเนี่ยเองงานไหนอาทิตย์เพื่อนเลยไปหาจังสนีนี่เนี่ยแต่เนี่ยกูเนี่ยมาพี่อาผู้ลาวจ้าตัวเองก็ยากันแน่อาทิตย์สิพี่รอช่วงผู้ยาดีมาหรอเนี่ยสิลูเลสิงานเสียวกับระยะผู้เหมียวจ้าจังตียาวาเลยดาบเย็นแต่เนี่ยนี่บ้าจามยาผู้เหมียวกูยายไปท้าเสียด้วยสิ่งที่ยังยันแต่ชื่อกูสิ่งที่ก็บอกกับพ่อเนี่ยจะกว่าเวทีนกับผู้บังลูกสาวกันทางตียาวาเรื่องโอเคป่ะเช่นที่กันนี้ทริปที่เวทีนี้สิ่งก็ที่มาวันนี้น่าจะมาเลยไปแต่เนี่ยอารมณ์กูใจสุดจะมาเรื่อง